ሰላመትነ ከበቶ ትረይ መቅሩብ እንገበኩም ዲብ ታቦት በርናምጃት ቴሌቪዝዮን ኤሪትርያ ለህሌኩም ሓይሳም ወሓይሳት መተቅብለት እብ ወክድ ስቱድዮና እክል ሒስ ሰዓት 8 ጋባ ህላ። ናይ እላ ሰዓት አክባር ትግሬት ለልትቀደም እቱ ወክድ ታምም ሀላ። ናይ እላ ሰዓት አክባር እግል ቀድምኩም ቱ። አክባር ለቀድም እግልኩም ዐብዱ ዑስማን አና። ሰልፍ ዐበየ ርእስ ለአክባር። መክተብ እፍታ እብ ክሱስ ዒድ አልአድሓ ወአግቡይ ዓየዶቱ ሸረሕ አፍገራ። ውዛረት ዓፍየት ድድ ሕማም ያብሶ ንዙም በርናምጅ ፍድኢት እግል ልግባእ ቀረረት። ዲብ አቅሊም ምግብ ወቅብለት በሐር ቀያሕ እግል ሕጉዛም ሰደይት ገብአ። ሐሽም ጣሊባን እብ መናሰበት ዒድ እግል ሰለስ አምዕል አብጠሮት ዛብጥ ዐለና። ሩስያ ዲብ ተጃምዕ ሐሽም ሳቡዕ እግል ተአቅብል ምራድ ክምሰል አለባ ወደሐት። አውስትራልያ ብቆት ነድባዕ 3 ቢልዮን ሐይዋናት ክምሰል የተመው ምና ተሐበራ። መክተብ እፍታእ ወሽኡን ድያናት እስላም ኤሪትርያ እብ ክሱስ ለፈጅር ለሃ 31 ጅምዓት ወርሕ ሳቡዕ ለልትዓየድ ዒድ አልአድሓ ናይ ሰነት 1441 ህጅርያ እብ ሰበት አግቡይ ዓየዶቱ ሸሬሕ አፍገረት። መመቅርሓይ ሽቁል ምፍቲ ኤሪትርያ ወአሚን ዓም ውቁል መጅልስ እፍታእ ወሽኡን እስላም ኤሪትርያ ሼክ ሳልም እብራሂም አልሙክታር እተ ሀበዩ ሸሬሕ፣ እግል እሊ መዕነት ወልእከት ውቅል ለቡ ዒደ ሕሹም እብ ፍንቲት ሓለት ገሽለት ኮሮና ቫይረስ ንትከበቱ ሰበት ህሌና፣ እብ ክሱስ አግቡይ ዓየዶቱ ሙእምኒን እግል ልታብዕዋ ለቦም ሐብሬ ሂበት ሙሁም ክምሰልቱ ሸርሐ። ሼክ ሳልም እንደ አትላ፣ መትሐያብ ሰበብ መትጸባጥ እብ መረድ ኮሮና ሰበት ሰብብ፣ እብ ክሱስ ጀህት ለፈግራ መምርሕ እግል ሐሸሞት፣ ዮም ዓመት ሰላት ዒድ አልአድሓ ዲብ ገድም ልግባእ ወብዕድ ምድር ክሱት እት ምስግድ ልግባእ ወጀዋሚዕ ክምሰል ኢንሰለያ፣ ምናታ ዲብ ቤት በንበን አውማ እብ ሕበር እግል ንሰለያ ክምሰል ልትቀደር ወደሐ። እምበል እሊ ሼክ ሳልም ስያም አምዕል ዐረፋ፣ ሕክም ሰላት ዒድ፣ ተከብራት፣ አድሕየት፣ ሰዓት ሐሪድ ሕግ፣ አህዳፍ ዒድ ወብዕድ እግሉ ለሸምል እሱ ለከስስ ተውዴሕ ሀባ። ሼክ ሳልም ዲብ ደንጎባ ዲብ ቀበት ዐድ ወካርጅ ለነብር ሸዕብ ኤሪትርያ ብዓመት እግል ሙእምኒን እስላም እብ ፍንቱይ አሰናይ እትለ ሕሹም ዒድ አልአድሓ አብጽሔና ሕኩ ለቤላ፣ እግል ቅዋት ድፋዕ ኤሪትርያ ዒድ ኬር ወበርከት ክምሰሉማ እግል ኤሪትርያ ወሸዕባ ሰላም ውፋቅ ወመትቀዳም ተምና። ውዛረት ዓፍየት ዲብ አውርሐት ኖቨምበር ወዲሰምበር ሰነት 2019 እግላ ምን 1 እስክ 30 ሰነት ለዕምሮም እጀኒት ወሸባብ እብ ዋጅብ ወጠንያይ ፊራሮ ልትሀየብ ለጸንሐ ፍድኢት ድድ ሕማም ያብሶ ምስል ንዙም በርናምጃት ፍድኢት እግል ልእቴ ቀረረት። ተፋሲሉ ምን አድም ሳሌሕ አብ ሐሪሽ። ውዛረት ዓፍየት ዲብ አውርሐት ኖቨምበር ወዲሰምበር ሰነት 2019 እግላ ምን 1 እስክ 30 ሰነት ለዓማሮም አጀኒት ወሸባብ እብ መጆብ ወጠንያይት ፊራሮ ለትሀየበት ፍድኢት ድድ ሕማም ያብሶ ምስለ ንዙም በራምጅ ፍድኢት እግል ትእቴ ቀረረት። መስኡል ወጠንያይ በራምጅ ፍድኢት አሰይድ ቴድሮስ ይሕደጎ ምስል ኤሪና ዲባ ወዳየ መቃበለት፣ ቀደምላ ፍድኢት ድድ ቲቢ፣ ሸለል፣ ዲፍቴርያ በህለት ሽንቅ፣ ሕቅሒቆ፣ ቴታኑስ፣ ኒፍዮ፣ ሩቤላ፣ ርክስ ከብደት በህለት ሄፓታይትስ ቢ፣ ኢንፍሉዌንዛ ኑዕየት ቢ፣ ኒሞኮካል ባክቴርያ ወሮታ ቫይረስ፣ አጀኒት ምነ ልትወለዶ ዲቡ ወቅት እንደ አንበታ፣ እት ሰቡረት ኤታን እንደ ትረተበ ልትሀየብ ክምሰል ጸንሐ፣ ምን እሊ ዲብ ግርበቱ ለህሌነ ወሬሕ ጁላይ እንደ አንበታ ላኪን፣ ፍድኢት ድድ ሕማም ያብሶ እንደ ትወሰከዩ፣ ለእብ ንዙም ትትሀየብ ለዐለት ፍድኢት እት 13 ጅንስ ፍድኢት ውቅልት ክምሰል ህሌት ሸርሐ። አሰይድ ቴድሮስ እንደ አትላ፣ ፍድኢት ድድ ሕማም ያብሶ አግሩዝ 1 ሰነት ወ6 ወሬሕ ክምሰል ወደው ለነስእዋ ክምሰልታ፣ ሰበት እሊ ህዬ ዋልዴን አጀኒቶም ምን ጽባብሖም እግል ለአፈድእዎም አትፋቀዳ። አሀምየት አንበቶት ፍድኢት ድድ ሕማም ያብሶ እተ ንዙም በራምጅ ተጥዒም እበ ለከስስ እተ ለሀበዩ ሸርሕ ህዬ አሰይድ ቴድሮስ፣ እተ ናይ ደንጎበ አውርሐት ናይለ ሐልፈት ሰነት እብ ደረጀት ወጠን ዲብ ክልኤ ደርበት ለገብአት ወጠንያይት ፊራሮ ፍድኢት ያብሶ፣ 70 ምን ምእት ምን ኩሉ ሸዕብ ኤሪትርያ ለሸምለት ክምሰል ዐለት፣ ምናተ እሊ ኤዝያይ መረድ ምን ኩለ ኤሪትርያ ጀላብ እግል ልስረት፣ እግላ እተ መደት ለሀ ዓማሮም መትሐት ሰነት ለዐለው አጀኒት ወአዘ ለትወለደው አግሩዝ ፈድኦት ምህም ጋር ክምሰልቱ አፍሀማ። ፍድኢት ድድ ሕማም ያብሶ ዲብ ዲብ ወርሕ ኖቨምበር ሰነት 2019 ዲብ አወለይት ደርበት እት አቃሊም ግብለት ወቅብለት በሐር ቀያሕ ክምሰሌሁመ ምግብ እት ወርሕ ዲሰምበር ካልአይት ደርበት ህዬ ዲብ አቃሊም ግብለት፣ ዐንሰባ ወጋሽ በርከ ክምሰል ተህየበት፣ እብ ዓመት ህዬ 2.8 ሚልዮን ምን 1 እስክ 30 ሰነት ለአማሮም መዋጥኒን ክምሰል ትፈደአው ወሳይቅ ወስጅላት ውዛረት ዓፍየት ወዴሕ። ዲብ አቃሊም ምግብ ወቅብለት በሐር ቀያሕ እግል ሕጉዛም ጀሃት ገብእ ለጸንሐ ሰደይት ሙጅተማዕ ተአተላለ ህሌት። አዜመ ተፋሲሉ ምን መንሱራ ዑስማን። እብ አሳስ እሊ፣ ዲብ አቅሊም ምግብ እዳረት ምዴርየት በሪኽ ዲብ ጻዕዳ እምባ ለትፋገረት ዝያድ 240,000 ናቅፋ ሰዳይት ዲብ ለለአትሐዜን ዓይላት ዲብ ትትካፈል፣ ዲብ ጸዓት ዘጋ ዝያድ 286,000 ናቅፋ፣ ዲብ ሀዘጋ ህዬ ዝያድ 285,000 ናቅፋ እግል ክምሰሌሁ ሀደፍ ተሀየበት። እምበል እሊማ፣ ዲብ ዐዲ ቀይሕ ዝያድ 455,000 ናቅፋ፣ ዲብ ዐዲ በነይ ዝያድ 142,000 ናቅፋ፣ ዲብ ዐዲ ሽማግሌ ዝያድ 40,000 ናቅፋ ወዲብ ወክድባ ህዬ ዝያድ 141,000 ናቅፋ እብ እዳራት ለትሌለው ሕጉዛም ተሀየባ። እት ረአስ እሊማ፣ እት አቅሊም ቅብለት በሐር ቀያሕ ምዴርየት ፈሮ ስካን እዳራት ደዋይሕ ደናንሎ፣ ማሕፊድ፣ ክምሁሌ፣ ገደም ለሕዜን ወኢራፋይሌ እብ ሸዐብ ለትፋገራ ዝያድ 15 ኩንታል እክል እግል ሕጉዛም ካፈላ። እተ ክምሰልሁማ፣ አንፋር አወላይ ብርጌድ ክፈል ዴሽ 61 ለአትፋገረዋ 12,200 ናቅፋ ዲብ ምዴርያት ባጽዕ ወደህላክ እግለ ለነብሮ ሕጉዛም ካፈለት። እዳረት መዲነት ባጽዕማ ሰዳይት አላት ዲብ ወዴ፣ ዲብ መዲነት ባጽዕ ለትነብር አሰይዳ መርየም ዑመር ሐምዳን እግል ስስ መትካርየት ናይ ክል ክልኦት ወሬሕ ሰማሕ እጃር ቤት ወዴት እግሎም። አክባር ዐድ እትለ ታምም ሀላ፣ ሐቆለ መትዐደይት አክባር ካርጅ። ሐሽም ጣሊባን እብ መናሰበት ዒድ አልአድሓ እግል ሰለስ አሜን ለጸንሕ ምስዳር አብጠሮት ዘበጥ እግል ልንሰእ ክምሰልቱ ዲብ ዮም 28 ወሬሕ ሰቡዕ ሸርሐ። እለ ምስዳር እለ ምን ጅምዐት 31 እብ ፍዕል እግል ትውዓል ቅያደት ጣሊባን ሕቡራም ሀለው። ለምስዳር ትትከበት ለህሌት አፍጋኒስታን እብ ጀሀታ፣ እግል ህድግ ሰላም አርደት እግል ታጥፌሕ ለባተ ሰእየት ሸርሐት። ሩስያ እስክላ እብ ሐሽም ሳብዕ ለልትአመር ተጃምዕ ዕዳእ ድወል እግል ተአቅብል ምራድ ክምሰል አለባ ሐበረት። ሩስያ እግል እሊ ለሐበረት ርኢስ ዶናልድ ትራምፕ እስክላ ቀደም ስስ ሰነት ለዐለት ዲቡ ሐሽም እግል ተአቅብል እብ ክሱስ ለቀደመዩ ዲባ ጠለብ ምን ጀርመን መቃወመት ክምሰል ሳደፈዩ ቱ። ሻፍግ ተጠውር እቅትሳድ ሰጅላ ለህለያ ቻይና፣ ህንድ ወብራዚል ለኢትከበተ ሐሽም ሳብዕ፣ አህምየቱ ዲብ እዲነ ድህርት ክምሰልታ ለሐበረ በዐል ንሳል ሕኩመት ሩስያ፣ ደውለቱ ዲብ ሐሽም እግል ተአቅብል ክምሰል ኢትሐዜ ዲብ 28 ወሬሕ ሰቡዕ ሐበረ። ዶናልድ ትራምፕ ሩስያ እተ ለመጽእ ወሬሕ ሰብተምበር እግል ልግበእ ኢቱን ገብእ ለሀላ ናይ ሰነት ዋዕላ አንፋር ድወል ሐሽም ሳብዕ እግል ትሻርክ ይማም ቅዱም እተ ክምሰል ዐለ ሐበረ። እብ ቅድየት አቅሊም ምስል አሜሪካ ወብዕዳት ድወል ምውዳቅ ጸሓይ ለኢትፋሀመት ሩስያ፣ ዲብ ሰነት 2014 ምን ሐሽም ሳብዕ ክምሰል አንሰሐበት ተቃሪር ለአፍህሞ። ሐሽም ሳብዕ እትሊ ወክድ እሊ እግል አሜሪካ፣ ብሪጣንያ፣ ጀርመን፣ ፈረንሳ፣ ኢጣልያ፣ ካናዳ ወጃፓን ለከምክም ሐሽም ቱ። ዲብ ሰነት 2019 ወእንባተ ሰነት 2020 ዲብ አውስትራልያ ለትርኤት ብቆትነት ድባዕ ምን ልውሕዶ 3 ቢልዮን ሐይዋናት ክምሰል የተማ ወመስከቡ ምኑ ክምሰል ጠለቃ ሕፍዝ ድዋር ሐበራ። እብ አሳስለ ሕፍዝ እባ ብቆት 2.5 ቢልዮን ሌመት፣ 143 ሚልዮን መጥብየት ሐይዋናት፣ ዝያድ 50 ሚልዮን ሰረይር ወኔብረት ማይ ወምድር ክምሰል ደመረው ተአመራ። እበ እስክ እላ ሰበቡ ለኢተአመረ ነት፣ ዝያድ 11 ሚልዮን ሄክታር በህለት እክል ብሪጣንያ ድባዕ ዲብ ጨበል ክምሰል አቅበላ ተቃሪር ለአክዶ። ለከሳር ቀደም እላ ዲብ አውስትራልያ ምነ ለጀሬት ብቆት ነድ እሳት ለትኬለመት ክምሰልታ ለሸረሕ ሀላ። ዲብ አውስትራልያ ዲብ ሰነት 2020 ባልዔት እሳት ምን ልውሕዶ 34 ነፈር ክምሰል ሞተው ወዝያድ 3000 አብያት ክምሰል ነዳ ልትፈቀድ። ናይ እላ ሰዓት አክባር ትግረይ ዲብ እላ ታምም ሀላ። ምስል ለተለ በርናምጃት ምሴት ኬር ወበርከት።